रे हे युधिष्ठिरस्य चाकन्या नकुलेन विवाहिता ସେଇଠି ସାରେ कौन सेठ ଆପଣ ଓଡ଼ିଶାରେ ଏଡେ ବଡ ଗାୟକ हां ପୁଣି କ୍ୟାମେରା ଲାଗିଛି ହଁ। ଲାଇଭ ଟେଲିକାଷ୍ଟ ହଉଛି ହଁ। ଆପଣଙ୍କର ଏଡେ ଭୁଲ इरे कोन भूल कली ଆପଣ ଏବେ କଣ କହିଲେ कोन कहली ଯୁଧିଷ୍ଠିର ଯାହା କନ୍ୟା हां ନକୁଳେନ ବିବାହିତା हां ଯୁଧିଷ୍ଠିରଙ୍କର ଝିଅ हां ନକୁଳଙ୍କର ଝିଆରୀ ହବ ଦାଦି ଝିଆରୀ ବାହା ହେବେ ସାର୍ हेय एते इरे एडे बड़ कथा मु कहली रे निर्लज्ज आई बे कहले इरे तू कोन एई कथा बुझिलु ଆଉ କଣ मु धर्मराज युधिष्ठिर को कथा कहू ଆଉ ଆମ ଗାଁ ଯୁଧିଆ କଥା हेय युद्धर स्थिर इति युधिष्ठिर ଯୁଧିଷ୍ଠିର युद्धर स्थिर किए ଯୁଦ୍ଧର ସ୍ଥିର କିଏ नगाधिराज हिमालय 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 ର କନ୍ୟା କିଏ ବରଫ हेय पार्वती बा पर्वतर जात पार्वती पार्वती हां हां बे ओरे ଆଜ୍ଞା उमा कात्यायनी गौरी काली हैमावती स्वरा स्वरा। शिवा भवानी रुद्राणी सर्पाणी सर्वमंगला ये अपर्णा पार्वती दुर्गा बुढ़ानी चंडिका सेई मां पार्वती पार्वती विवाह कले काहाकू ଆମ ଗାଁ ପୁରିଆକୁ हेय देवादिदेव इरे महादेव न कुले न ନକୁଳ तार कुल गोत्र नाही ନାହିଁ से किए ସେ କିଏ अकर्म कर्म दायक ଦାୟକ देवाधिदेव महादेव ମହାଦେବ सकल देव गण ହଁ ହଁ ଯାହାର ପାଦ ପଦ୍ମରେ ଉତ୍ତମ ପୂଜା କରିଥିଲେ ସେଇ ଦେବାଧିଦେବ ମହାଦେବଙ୍କର ଜଗବନ୍ଧୁ ସମୟ ନାହିଁ ଗୁଣମାଳିଆ नहीं କଣ? ନା ସେଇ ମହାଦେବ ମହାଦେବ ମା ପାର୍ବତୀ ପାର୍ବତୀ ଆମ ସମ୍ମୁଖରେ ଆବିର୍ଭୂତ ମା ବାସେଳି। ମା ଇଷ୍ଟଦେବୀ ମା ବାସେଳି ବାସେଳି। ଉପସ୍ଥ ସମସ୍ତ ସଭାର ଭଦ୍ର ମହୋଦୟ ମହୋଦୟ। ଆବିର୍ଭୂତ ହୋଇଥିବା ଆମର ଭଦ୍ର ମା ଭଉଣୀ ମା ଭଉଣୀ ମାନଙ୍କ ମାନଙ୍କର। ଚିତ୍ରିତ ପଲ୍ଲୀ ଜାଗ୍ରତମର କିଣାକିଣି भाई भौणी ମାନଙ୍କର ଏବଂ ଅନୁଷ୍ଠାନର କର୍ମକର୍ତ୍ତା ବେ। ବୁଦ୍ଧିଜୀବୀ ଜ୍ଞାନୀ ପଣ୍ଡିତ ପଣ୍ଡିତ ଶିଷ୍ଟ କଷ୍ଟ ଖଣ୍ଡନ କରନ୍ତୁ ଏହି ଅନୁଷ୍ଠାନକୁ ଦୀର୍ଘାୟୁ କରନ୍ତୁ କରନ୍ତୁ। ପ୍ରତିବର୍ଷ ବେ। ମା ବାସେଳିଙ୍କର ଲୀଳା एमिति लागी खाऊ ଏ ସର୍ବେ ବୋଲ ଆନନ୍ଦେ କବାର हरि ହରି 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 ବୋଲ अलो ललिता नवंगलता ଏ ଖୋଲିଲା ଖୋଲିଲା ଓଡ଼ିଶାର ସୁନାମ ଧନ୍ୟ ସେଣ୍ଟର को सेंटर ବିଧବା ଭାରତୀ ସେଣ୍ଟର ବିବିଧ ଭାରତୀ ए घटका जीवदिन गणुथा ଆପଣ ମାନଙ୍କୁ ଗାଇ ଶୁଣାଉଛନ୍ତି ଆମ ଅନୁଷ୍ଠାନର ସୁନାମ ଧନ୍ୟ କଣ୍ଠ ଶଶୀ ବର୍ଷା ଫଳ ବର୍ଷା वर्षा बुलागी तो गौतिले अलो बण कोन दीपखी असुछि बोला आउ माटी घोड़ा किनी रखी था ललिता लवंगलता ए घटका जीवदिन गणुथा ललिता लवंगलता
করু ললিতার মঙ্গলতা এ মোটরকু মহাপ্রভু হইল কি করু আলো ছিলর কুড়ি তোমড়ি উকুড়ি ধুইয়া পারিয়াছিও ছিলর কুড়ি তোমড়ি উকুড়ি ধুইয়া পারিয়াছিও বাসি বিজা লাগি কামুড়া কামুড়ি খাইতা মারুছিও এ জয় জয় জগন্নাথ নীলাদ্রি মণ্ডল আলো ললিতার মঙ্গলতা এ সত্যচক্র কথা পুষ্প করে শোভাবন আলো ললিতার মঙ্গলতা এ জয় জয় জগন্নাথ নীলাচল ओ বাসী मेरी जानम प्यार करी हम ओ मेरी जानम प्यार करी हम मौसम बड़ा चुलबुला बुलबुला गुलगुला গুলগুলা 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 ओ मेरी जानम प्यार करी हम ओ मेरी जानम प्यार करी हम मौसम बड़ा चुलबुला बुलबुला गुलगुला बुलबुला গুলগুলা গুলগুলা রসগোলা গুলগুলা অতি অভদ্র হয়ে কোଉଠୁ আইছি কোଉଠୁ আই ମୁଁ ଦିଲ୍ଲୀରୁ ଆଇଛି ଦିଲ୍ଲୀରୁ ଆଇଛି କାହିଁ ଏଡ଼େ ବଡ଼ ଲୋକଟା ତୁ ଦିଲ୍ଲୀରୁ କାହିଁ ଆଇଲି କେମିତି ରହିଥାନ୍ତେ ମୁଁ ଦିଲ୍ଲୀରେ ଯା ହଉ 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 ଏ ବ୍ରହ୍ମାଣ୍ଡଂ ଛତ୍ରଦଣ୍ଡଂ ଶତଧୃତି ଭବନ ନାଳଦଣ୍ଡ ଦଣ୍ଡ ଅକ୍ଷର ତମର ସରିତା କେତୁ ଦଣ୍ଡ ଜ୍ୟୋତି ଚକ୍ରାକ୍ଷ ଦଣ୍ଡ ତ୍ରିଭୁବନ ବିଜୟୀ ସ୍ତମ୍ଭରୁ ଅଙ୍ଘ୍ରି ଦଣ୍ଡ ଶ୍ରେୟସ୍ତେ ବିକ୍ରମସ୍ତୁ ବିତରତୁ ବିବୁଧା ବିଦ୍ୱେଷିନାଂ କାଳ ଦଣ୍ଡ সেই বামন রূপে ভগবান বে বা সেই পরম ব্রহ্ম নারায়ণ পূর্ণ পরমে প্রদান করুন আচ্ছা আচ্ছা ধন জনক উপলক্ষ পরিপূর্ণ করুন মা সর্বকায়ত্রী রক্ষা করুন রক্ষা করুন। ত্রিবাধা বা ত্রিতাপ আদি দৈবিক আদি ভৌতিক আধ্যাত্মিক আচ্ছা আচ্ছা হ্যাঁ দিদি সর্বস্মিন কালে মঙ্গল বিধান করুন বিধান করুন মা বাসিনীঙ্কর পার করুণা ছিটি পড়ি সর্ববোল আনন্দ কবার হরি বল ঝুড়িরে নীলাল পাচিলা বেল উপরি উঠুছি মাটি আছিল ঝুড়িরে নীলাল পাচিলা বেল উপরি উঠুছি মাটি আছিল রাপি দেব আলো কুপি দেব রাপি দেব আলো কুপি দেব মহুকা মাই ঝাঁপি দেব আলো মোরা পাচিলা বেল আলো হস্ত জড়ি বারম্বার করে নিবেদন চাহি চারি পদ কথা পুরাণ বিধান ଷ୍ଟପ୍ ୟୋର ପାର୍ଟି ରବା ଏମିତି ଉଷୁମ ହଉ ରବା ତୁ କଣ ଲଗେଇଲୁ ବାବା ଇରେ ଇଏ ବେଶ କାଇଁ ଧଇଲୁ କୋଉଟା ଏଇଟା କୋଉ ବେଶ ତୋର ଆପଣ ଜାଣିପାରୁନାହାନ୍ତି ନା। ଇଏ କଣ କହିଲେ କଣ ସେଇଟା ଦିସ୍ ଇଜ୍ ୟୋର ଯୌତୁକ ନିଶ ହେଇବା କହୁଛି ଇଏ ଯୌତୁକ ନିଶ ଯୌତୁକରେ କଣ ନିଶ ଦେଲେ ଆଉ କିଛି ଚେନ ମୁଦି ଫୁଦି ଦେଇଥିଲା କିଏ ପଚାରୁନ କିଏ ଦେଇଛି ଗାଟିଜି ଶାଶୁ ଦେଇଥିଲା ଦ୍ୟାଟି ଇଂଲିଶ ଆଉ କଣ ନା କହୁଛି ଦ୍ୟାଟି ଶାଶୁ ଦେଇଥିଲା ଶାଶୁ କଣ ଚେନ ମୁଦି ଦେଲାନି ଦଉଥିଲେ ହଁ ହେଲେ ଶଳା ଭାଉଜ ମନା କଲା ଛଡ଼ା ଭାଉଜ ମନା କଲା କହିଲା ବୋଉ ଜମା ଆମେ ଜ୍ୱାଇଁ ରାତି ଅଣ୍ଡିରା ହଉଛି ପାଲା କରିବାକୁ ଇଏ ରାତି ଅନିଦ୍ରା ହଉଛି ଜୁଆଇ ହଁ ଚେନ ମୁଦି ଦେଲେ କଣ ହବ କାଳେ ଚୋର କାଟି ନେଇକିରି ଗଲେ ତମ ଝିଅ ବିଧବା ଭତ୍ତା ପାଇବ ର କାଳେ ଚୋର ନେଇଯିବେ ହଁ। ଚେନ ମୁଦି ଦେଲେ ହଁ। ତାପରେ ଏଇ ନିଶଟା ଦେଲେ ଯୌତୁକ ହଁ। କଣ କହିଲେ ମୋ ଶାଶୁ କହିଲେ ହଁ କହିଲେ ବାପାରେ ହଁ ତମେ ଗୋଟେ କାମ କର ଇଏ ହଉଛି ତମ ଶ୍ୱଶୁର ନିଶ ନୁହଁ ଆଉ ଏଇଟା ତୁମ ଜେଜାସୁର ନିଶ ଶ୍ୱଶୁରଙ୍କ ଶ୍ୱଶୁର ନିଶ ଶ୍ୱଶୁରଙ୍କ ବାପାଙ୍କ ନିଶ ବାପାଙ୍କର। ହଁ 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 ତାକୁ ଯତ୍ନର ସହିତ ନବ ନଈ କଣ କରିବ ଗାଁ ଗାଁରେ ଆଡଭର୍ଟାଇଜ କରିବ অজাল মতি নেই যা নদিয়া পুরা অজাল মতি নেই যা নদিয়া পুরা অজাল মতি নেই যা নদিয়া নারে চিলাই দে মুতু নদিয়া নারে চিলাই দে মুতু আরে কি তেরে তাই কি গৌরা অজাল মতি নেই যা নদিয়া পুরা ଇଏ ମାଟି ଗଛ ପଞ୍ଚୁଳିରେ ପାଳୁ ସୁନା ଶୁଆ
କଦଳୀ ପତ୍ର ଅଗିଲ ବଉଳ କଦଳୀ ପତ୍ର ଅଗି ଗାୟକ ଭାରି ଯା ଭାତ ବାଳୁ ବାଳୁ ଲୁଗାରେ ଦେଲା ଅଗି ଆମ କଳା ଚନ୍ଦରୀ ଧନ୍ୟ ତୋ ଚନ୍ଦରୀ କି ଗୁଣି କରିଛୁ ଧରି ମୁଁ ଅନ୍ଧରେ କି ଗୁଣି କରିଛୁ ଧନ ହେଲି ମୁଁ ଅଧରେ ମନି ପଡ଼ି ଗଲେ ଘର ମାକୁଚି ଚନ୍ଦନ କର୍ପୂର ଗନ୍ଧରେ ମୋ କଳା ଚନ୍ଦରୀ ହସ୍ତ ଯୋଡ଼ି ସଭା ତଳେ ନମ୍ର ନିବେଦନ ଆହା ମୋ କଳା ଚନ୍ଦରୀ ହରିବଲ ସୁରେ ହୁଳ ହୁଳିବ ତାଳି ଘନ ଘନ ମୋ କଳା ଚନ୍ଦରୀ ହରିବଲ ଶବ୍ଦ ମାଲ କିଛି କିଛି ହେଲା ମୋ କଳା ଚନ୍ଦରୀ ହୁଳ ହୁଳି ଶବ୍ଦ ଗୋଟେ କର୍ଣ୍ଣଳ ଶୁଣିଲା ମୋ କଳା ଚନ୍ଦରୀ ଆଉ ବାରେ ସଭା ତଳେ କରୁଅଛି ଅଳି ମୋ କଳା ଚନ୍ଦରୀ ଏ ସମସ୍ତରେ ହରିବୋଲ ତେବେ ହୁଳ ହୁଳି ମୋ କଳା ଚନ୍ଦରୀ ଧନ୍ୟ ତୋ ଚନ୍ଦରୀ କି ଗୁଣି କରିଛୁ ଧନ ହେଲି ମୁଁ ଅନ୍ଧରେ ଯାଉଥିଲି ବନେ ବନେ ନହିଲେ ମୋ ବାଇ ବାଜିଲା କାନି ଦେଖେ ମୋ ମୟୂରୀ